ܫܠܡܐ ܠܘܟܘܢ ܝܠܘܦ̈ܐ ܕܝܬ ܩܕܡܬܐ ܒܪܝܟܬܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܕܪܫܐ ܕܝܢ. ܐܡܝܪܢ ܒܬܪ ܡܛܝܬܐ ܕܫܠܝܚܐ ܡܫܠܡܢ̈ܐ ܠܡܕܝܢܬܐ ܕܝܬܪܒ، ܩܡ ܠܗ ܒܬܠܬܐ ܦܘܠܚܢ̈ܐ. ܚܕ ܡܢܝܗܝ ܝܗܘܐ ܒܢܝܬܐ ܕܡܣܓܕܐ، ܘܐܚܘܝܬܐ ܒܝܢ ܬܘܬܒ̈ܐ ܘܐܢܨܪ̈ܐ ܘܦܠܛܬܐ ܕܩܢܘܢ̈ܐ ܕܡܕܝܢܬܐ ܒܗܪܢܬܐ، ܫܛܪܐ ܡܕܝܢܬܐ ܒܗܪܢܬܐ. ܐܡܝܪܢ بالنسبة ܠܡܨܚ ܐܡܪܚ ܩܡ ܡܛܐ ܠܡܕܝܢܬܐ ܒܗܪܢܬܐ ܝܠܗ ܝܬܝܒܐ ܟܠܝܐ ܓܘ ܚܕ ܡܬܐ ܫܡܐ ܕܝܗ ܩܘܒܐ، ܝܠܗ ܥܠ ܪܚܩܝܘܬܐ ܕ2 ܡܝܠ̈ܐ ܡܢ ܝܬܪܒ، ܘܬܡܐ ܒܢܐ ܠܗ ܡܣܓܕܐ. ܚܪܬܐ ܐܡܝܪܢ ܥܠܬܐ ܕܒܢܝܬܐ ܕܡܣܓܕܐ ܩܡ ܡܕܟܪܚ ܠܗ ܝܗܘܐ ܐܪܒܥ ܥܠܬ̈ܐ. ܚܕ ܥܠܬܐ ܬܘܕܝܬܢܝܐ ܝܗܘܐ، ܥܠܬܐ ܕܡܨܚ ܐܡܪܚ ܩܢܛܪܘܢ ܣܝܣܝܐ ܕܪܫܝ ܗܘܐ ܟܠܗ ܨܒܘܬܐ ܓܘ ܕܝܗ، ܘܬܠܬܐ ܦܝܫ ܗܘܐ ܠܗ ܩܢܛܪܘܢ ܕܝܠܦܬܐ ܘܡܘܠܦܬܐ ܘܫܩܠܬܐ ܝܗܒܠܬܐ ܕܡܨܚ ܐܡܪܚ ܡܢܕܝ ܕܐܝܬ ܗܘܐ ܠܗ ܐܣܘܪܐ ܒܝܠܦܬܐ ܕܩܪܝܬܐ ܘܟܬܒܬܐ، ܘܡܢܕܝ ܐܚܪܢܐ ܝܗܘܐ ܩܢܛܪܘܢ ܟܢܘܫܝܝܐ ܝܗܘܐ، ܡܨܚ ܐܡܪܚ ܡܢ ܚܕ ܕܘܟܬܐ ܟܦܫܝ ܗܘܐ ܓܘ ܕܝܗ ܐܢܫ̈ܐ ܕܝܬܪܒ ܘܝܠܦܝ ܗܘܐ ܡܨܚ ܐܡܪܚ ܕܘܓܡܐ ܘقيم ܘمبادئ، مثلا ܕܚܝܘܬܐ، ܐܚܝܘܬܐ، ܗܝܪܬܐ ܚܕ ܩܐ ܕܗܘ ܐܚܪܢܐ، ܡܢܕܝܢ̈ܐ ܟܠܗ ܝܠܦܝ ܗܘܐ ܠܗ ܓܘ ܡܣܓܕܐ ܨܦܝܝ. بعدين ܐܡܝܪܢ ܦܘܠܚܢܐ ܬܪܝ ܕܩܡ ܠܗ ܒܝܕ ܫܠܝܚܐ ܝܠܗ ܐܚܝܘܬܐ ܒܝܠ ܬܘܬܒ̈ܐ ܘܐܢܨܪ̈ܐ. طلاب، ܐܘ ܦܐܫ ܠܘܟ تعريف، ܐܚܝܘܬܐ ܒܝܠ ܬܘܬܒ̈ܐ ܘܐܢܨܪ̈ܐ، ܡܛܐ ܘܡܫܦܪ ܬܠܬܐ ܓܪ̈ܓܐ، طبعا ܐܚܢܝ ܓܘ ܦܬܐ 86 ܝܘܚ، ܐܢ ܬܠܬܐ ܓܪ̈ܓܐ ܩܕܡܝܐ ܡܬܬ ܠܗ ܒܝܠ ܬܪܝ ܩܫܝܬ̈ܐ، ܦܐܫ ܠܘܟ تعريف ܐܚܝܘܬܐ. ܐܚܝܘܬܐ ܝܥܢܝ ܡܨܚ ܥܒܕ ܠܗ مؤاخاة ܒܝܠ ܬܘܬܒ̈ܐ ܘܐܢܨܪ̈ܐ. ܬܘܬܒ̈ܐ ܡܢܝ ܝܢܐ؟ ܬܘܬܒ̈ܐ ܐܢܝ ܐܬܐ ܠܗ ܡܢ ܡܟܐ ܘܚܫ ܠܗ ܠܝܬܪܒ. ܐܬ ܐܡܪܚ ܠܗ المهاجرين. ܕܐܟܝ مهاجرين؟ ܦܝܫ ܠܗ ܦܠܛ ܠܗ ܡܢ ܡܟܐ ܘܕܐ ܠܗ، ܩܡ ܡܕܢܚ ܕܐܟܝ ܦܠܛ ܠܗ ܡܢ ܡܟܐ ܒܛܫܘܐ ܘܠܐ ܒܠܒܗ، ܒܣ ظروف ܗܕܟ ܩܡ ܓܘܓܠܐ ܩܕ ܦܠܛܝ ܡܢ ܡܟܐ. ܘܐܢܝ ܝܗܘܐ ܡܨܚ ܐܡܪܚ الأنصار ܐܘ ܣܢܕܢ̈ܐ ܐܡܪܚ. ܐܢܝ ܕܣܢܕ ܠܗ ܠܫܠܝܚܐ، ܝܗܘܐ ܡܢ ܫܟܝܢ̈ܐ ܕܝܬܪܒ ܓܢܐ ܕܝܗ، ܝܗܘܐ ܡܢ ܐܘܣ ܘܚܙܪܓ. ܐܝܕܐ ܠܘܟܘܢ ܕܐܗܐ ܚܕܐ ܓܗܐ ܐܚܪܬܐ ܬܘܬܒ̈ܐ ܝܢܐ مهاجرين، ܝܢܐ ܐܢ ܡܫܠܡܢ̈ܐ ܕܐܬܐ ܠܗ ܡܢ ܡܟܐ ܘܚܫ ܠܗ ܩܐ ܝܬܪܒ، ܡܨܚ ܐܡܪܚ ܦܠܛܬܐ ܡܢ ܡܕܝܢܬܐ ܕܝܢ ܡܟܐ ܘܚܫ ܠܗ ܩܐ ܝܬܪܒ، ܘܣܢܕܢ̈ܐ ܐܘ أنصار ܐܡܪܚ ܠܗ ܝܢܐ ܡܨܚ ܐܡܪܚ ܐܢܝ ܕܣܢܕ ܠܗ ܫܠܝܚܐ ܗܪ ܡܢ ܫܟܝܢ̈ܐ ܕܝܬܪܒ، ܦܪܝܫܐܝܬ ܡܢ ܫܪܒܝܬܐ ܕܐܘܣ ܘܚܙܪܓ، ܩܡ ܩܒܠܝ ܠܗ ܒܫܝܢܐ ܘܦܘܩܕ ܠܗ ܛܠܐ، ܐܡܝܪܗ ܛܠܐ ܩܕ إنه مثلا ܟܠ ܡܢ ܣܢܕܢ̈ܐ ܐܝܬ ܠܗ ܒܝܬܐ ملك، ܡܫܘܬܦ ܓܘ ܕܝܗ ܚܕ ܡܢ ܬܘܬܒ̈ܐ، ܡܨܚ ܐܡܪܚ ܡܫܪܟܝ ܠܗ ܒܡܐܟܘܠܬܐ ܘܫܬܝܬܐ ܘܡܫܟܢܝ، وهكذا ܩܕ ܥܒܕܝ ܝܥܢܝ معايشة ܡܚܕܕܐ ܘܐܚܝܘܬܐ ܨܦܝܝ. ܕܐܗܐ ܦܘܠܚܢܐ ܬܠܬܐ ܕܩܡ ܠܗ ܒܝܕ ܫܠܝܚܐ ܝܠܗ ܡܨܚ ܐܡܪܚ ܡܦܠܛܬܐ ܩܢܘܢܐ ܕܡܕܝܢܬܐ ܒܗܪܢܬܐ. ܡܦܠܛܬܐ ܩܢܘܢܐ ܝܢ ܫܛܪܐ ܕܡܕܝܢܬܐ ܒܗܪܢܬܐ. ܨܦܝܝ، طلاب، ܩܡ ܠܗ ܐܬܚ ܠܚܒܝܫܬܐ ܕܝܗ، ܐܢ ܒܣܡܐ ܠܘܟ، ܐܢ ܒܥܝܬܘܢ ܥܒܕ ܠܗ ܟܣܠܘܟ تعريف، ܟܬܒܬ ܠܗ ܟܣܠܘܟ تعريف، ܐܢܐ ܡܠܘܚܨܢ تعريف ܘܐܢܢܩܝܬܐ ܝܠܗ ܝܕܘܠܗ تعريف ܕܝܗ. طلاب، ܡܨܚ ܟܬܒܬ ܠܗ ܐܟܐ ܐܠܬܚ، ܐܟܐ ܒܬܝܡܬܐ ܕܦܬܐ 86، ܡܨܚ ܐܡܪܚ ܝܠܗ ܗܘ ܢܡܘܣܐ، ܝܢ ܗܘ ܫܛܪܐ، ܚܙܝ ܡܨܚ ܒܕܗܘ ܦܨܠܐ، ܗܘ ܢܡܘܣܐ ܝܢ ܗܘ ܫܛܪܐ، ܩܡ ܦܠܛ ܠܗ ܫܠܝܚܐ ܒܬܪ ܡܛܝܬܗ ܠܝܬܪܒ. ܝܠܗ ܗܘ ܢܡܘܣܐ ܝܢ ܗܘ ܫܛܪܐ ܕܩܡ ܦܠܛ ܠܗ ܫܠܝܚܐ ܒܬܪ ܡܛܝܬܗ ܠܡܕܝܢܬܐ ܕܝܬܪܒ. ܩܡܘ؟ ܩܐ ܡܛܟܣܬܐ ܕܐܝܟܢܝܘܬܐ ܣܝܣܝܐ ܘܫܘܬܦܝܐ ܘܐܩܠܝܡܝܐ ܩܐ ܡܕܝܢܬܐ. ܚܕܐ ܓܗܐ ܐܚܪܬܐ، ܩܢܘܢܐ ܝܢ ܢܡܘܣܐ ܝܢ ܓܠܝܘܢܐ ܝܢ ܫܛܪܐ ܕܡܕܝܢܬܐ ܒܗܪܢܬܐ، ܝܠܗ ܗܘ ܩܢܘܢܐ ܝܢ ܢܡܘܣܐ، والمتابع ܡܢܝ، ܩܡ ܦܠܛ ܠܗ ܫܠܝܚܐ ܒܬܪ ܡܛܝܬܗ ܠܡܕܝܢܬܐ ܕܝܬܪܒ، ܩܐ ܡܛܟܣܬܐ ܕܐܝܟܢܝܘܬܐ ܣܝܣܝܐ ܘܫܘܬܦܝܐ ܕܡܕܝܢܬܐ ܕܝܬܪܒ. ܐܢ ܒܥܝܬܘܢ ܬܢܝ ܚܕܐ ܓܗܐ ܐܚܪܬܐ، ܝܠܗ ܗܘ ܩܢܘܢܐ ܝܢ ܗܘ ܢܡܘܣܐ ܕܩܡ ܦܠܛ ܠܗ ܫܠܝܚܐ ܒܬܪ ܡܛܝܬܗ ܠܡܕܝܢܬܐ ܕܝܬܪܒ، ܩܐ ܛܟܣܬܐ ܕܐܝܟܢܝܘܬܐ ܣܝܣܝܐ ܘܫܘܬܦܝܐ ܕܡܕܝܢܬܐ ܕܝܬܪܒ. ܐܘܐ ܝܗܘܐ ما يخص ܡܨܚ ܐܡܪܚ ܩܢܘܢܐ ܝܢ ܫܛܪܐ ܕܡܕܝܢܬܐ ܒܗܪܢܬܐ. ܕܐܦ ܐܬܚ ܠܚܒܝܫܬܐ ܕܝܗ طلاب، ܐܝܬ ܓܘ ܦܬܐ 87 ܚܒܝܫܬܐ ܕܝܗ، ܝܠܗ ܡܛܪܘܣܐ ܡܢ ܐܫܬܐ ܢܘܩܙ̈ܐ، ܝܥܢܝ ܡܨܚ ܐܡܪܚ مبادئ ܐܘ وثيقة المدينة، ܝܢܐ ܐܫܬܐ ܢܘܩܙ̈ܐ، ܡܛܐ ܘܡܫܦܪ ܟܠ ܚܕ ܡܢܝܗܝ، ܝܥܢܝ ܐܝܬ ܚܕ ܠܘܩܛܐ ܡܢܝܗܝ، ܘܝܥܢܝ مطلوب ܝܠܗ ܡܢܗ ܩܐ حفظ. ܨܦܝܝ. ܒܐܬܚ ܠܐܢܐ ܚܒܝܫܬ̈ܐ. ܡܘܕܝ ܝܢܐ ܚܒܫܐ ܐܢܐ ܚܒܝܫܬ̈ܐ؟ ܚܕ، ܡܠܘܟ ܝܠܗ ܚܘܝܕܐ ܕܐܘܡܬܐ ܡܫܠܡܢܬܐ، ܕܠܐ ܦܪܫܘܢܝܐ، ܐܢ ܕܝܠܗ ܡܢ ܬܘܬܒ̈ܐ، ܐܢ ܕܝܠܗ ܡܢ ܣܢܕܢ̈ܐ. ܐܢܝ ܝܢܐ ܡܚܘܝܕܐ ܗܪ ܡܫܠܡܢ̈ܐ ܝܢܐ، ܐܢ ܕܝܠܗ ܡܢ ܕܐܢ ܐܢܫ̈ܐ ܕܡܟܐ ܕܝܢܐ ܦܠܝܛܐ ܘܚܝܫܐ ܩܐ ܝܬܪܒ، ܝܢ ܐܢ ܕܝܢܐ ܒܓܢܝܗܝ ܡܢ ܣܢܕܢ̈ܐ المناصرين ܩܐ ܫܠܝܚܐ، ܦܝܫܝ ܚܘܝܕܐ ܒܝܢܬܝܗܝ. إذن ܐܘܐ ܝܠܗ ܢܘܩܙܐ ܩܕܡܝܐ. ܨܦܝܝ. ܕܬܪܝ، ܐܝܬܠܘܟ ܢܛܪܬܐ ܕܟܠ ܦܪܨܘܦܐ ܐܘ طبقة ܐܘ ܫܪܒܬܐ ܕܝܠܗ ܚܝܢܬܐ ܓܘ ܝܬܪܒ، ܡܨܚ ܐܡܪܚ، ܘܐܢܝ ܝܢܐ ܕܐܝܬ ܠܗ ܗܕܝܪܘܬܐ، ܡܨܚ ܐܡܪܚ، استعداد ܐܝܬ ܠܗ ܩܕ إنه ܝܥܒܕܝ تعاون ܡܢ ܡܫܠܡܢܘܬܐ، ܚܡܝ ܠܗܝ، ܢܛܪܝ ܠܗܝ، ܘܠܐ، ܝܥܢܝ، ܡܨܐ ܐܡܪܚ ܡܡܪܥܝ ܠܗܝ ܘܦܝܫܝ ܢܛܝܪ̈ܐ ܗܢܝܢ̈ܐ ܕܝܗܝ ܕܠܐ ܡܡܪܥܬܐ. ܚܕܐ ܓܗܐ ܐܚܪܬܐ ܢܛܪܬܐ ܕܟܠ ܫܪܒܬܐ ܐܘ ܦܪܨܘܦܐ ܡܨܐ ܐܡܪܚ ܒܥܝܐ ܡܫܘܬܦܝ ܘܚܝܐ ܒܫܠܡܐ، ܐܢ ܕܝܗܘܐ ܡܢ ܝܗܘܕܝ̈ܐ، ܐܢ ܕܝܗܘܐ ܡܢ ܡܫܝܚܝ̈ܐ ܝܗܘܐ. إنه ܕܝܢܐ ܚܝܐ ܓܘ ܝܬܪܒ، ܝܢܐ ܡܨܚ ܐܡܪܚ ܢܛܪܝ ܠܗܝ ܘܚܡܝ ܠܗܝ، ܘܠܐ ܦܝܫܐ ܡܩܝܡܬܐ ܗܝܟ ܡܡܪܥܬܐ ܐܠܝܗܝ. ܨܦܝܝ. ܬܠܬܐ، ܘܠܝ ܗܝܪܝ ܡܫܠܡܢ̈ܐ ܘܠܐ ܡܫܠܡܢ̈ܐ ܥܡ ܚܕܕܐ. إذن ܡܫܠܡܢ̈ܐ ܡܨܚ ܐܡܪܚ ܐܢ ܕܝܢܐ ܡܢ ܬܘܬܒ̈ܐ، أنصار، ܣܢܕܢ̈ܐ، ܘܠܐ ܡܫܠܡܢ̈ܐ ܐܢ ܕܝܗܘܐ ܡܫܝܚܝ̈ܐ ܝܗܘܕܝ̈ܐ ܕܚܝܘ ܓܘ ܝܬܪܒ، ܘܠܝ ܗܝܪܝ ܩܡ ܚܕܕܐ ܩܕ ܡܘ؟ ܩܐ ܢܛܪܬܐ ܥܠ ܗܢܝܢܐ ܕܡܕܝܢܬܐ ܕܝܬܪܒ، المصلحة العامة ܩܐ ܡܕܝܢܬܐ ܕܝܬܪܒ، ܘܚܡܝ ܠܗ ܡܢ ܟܠ ܚܘܙܕܓܐ ܘܥܕܘܘܐ ܦܝܫܐ ܥܪܣܬܐ ܐܠܗ ܕܝܗ. إذن ܐܘܐ ܝܠܗ ܢܘܩܙܐ ܬܠܬܐ. ܢܘܩܙܐ ܕܐܪܒܥܐ، التزام، ܡܬܚܝܒܢܘܬܐ ܡܢ ܡܫܠܡܢ̈ܐ ܘܠܐ ܡܫܠܡܢ̈ܐ، ܩܐ ܥܒܕܬܐ ܕدفاع، ܣܬܪܬܐ ܝܢ ܣܬܪܢܘܬܐ ܥܠ ܡܕܝܢܬܐ ܕܝܬܪܒ ܥܕܢܐ ܕܦܝܫܬܐ ܥܪܣܬܐ ܠܩܢܛܐ. ܥܕܢܐ ܕܦܝܫܬܐ ܥܪܣܬܐ ܠܡܨܚ ܐܡܪܚ ܚܕ ܨܦܚܬܐ، ܚܕ ܩܢܛܐ، ܡܢ ܩܘܪܝܫ ܝܠܗ، ܡܢ ܫܪܒܝܬ̈ܐ ܐܚܪ̈ܢܐ، إنه ܠܐܟܐ ܓܪܓ ܥܒܕܝ التزام بموجب ܫܛܪܐ ܝܢ ܩܢܘܢܐ ܕܡܕܝܢܬܐ ܒܗܪܢܬܐ، ܥܒܕܝ التزام ܡܚܕܕܐ ܩܕ ܥܒܕܝ دفاع ܐܠܗ ܕܝܗ ܘܚܡܝ ܠܗ ܡܕܝܢܬܐ ܕܝܗ. ܗܠ ܐܟܐ واضح ܛܠܐ، ܗܠ ܐܟܐ ܟܡܐ ܦܝܫ ܠܗܝ؟ ܐܪܒܥܐ ܢܘܩܙ̈ܐ. ܨܦܝܝ. ܢܘܩܙܐ ܕܚܡܫܐ، ܥܠ ܐܘܚܕܢܘܬܐ، إنه ܐܚܢܝ ܐܡܝܪܢ ܕܐܗܐ، ܐܝܐ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ ܦܝܫܬܐ ܡܫܘܬܐܣܬܐ ܓܘ ܡܕܝܢܬܐ ܕܝܬܪܒ. خلاص، ܦܝܫܬܐ دولة العربية الإسلامية ܓܘ ܡܕܝܢܬܐ ܕܝܬܪܒ، ܘܝܠܗ ܪܫܢܐ ܕܝܗ ܫܠܝܚܐ ܝܠܗ ܡܨܚ ܐܡܪܚ، ܐܢ ܐܚܪܢܐ ܝܗܘܐ ܡܗܝܪܢܐ ܚܒܪ̈ܘܬܐ ܕܝܗ، ܡܗܝܪܢܐ ܡܢ ܕܝܗ. ܨܦܝܝ. ܝܗܘܐ ܥܠ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ، إن بما أن الالتزام بموجب ܡܨܚ ܐܡܪܚ سكان ܫܟܝܢ̈ܐ ܕܡܕܝܢܬܐ، ܐܢ ܕܝܗܘܐ ܡܫܠܡܢ̈ܐ ܘܠܐ ܡܫܠܡܢ̈ܐ، ܩܕ ܡܪܡܝ ܛܠܘܡܝܐ ܥܠ ܟܠ ܚܕ ܗܘܐ ܠܐ ܡܫܠܡܢܐ. ܠܐ ܡܫܠܡܢܐ ܗܟܐ ܢܦܠ ܚܕ ܛܠܘܡܝܐ ܝܠܗ ܕܦܝܫ ܡܘܪܡܐ، ܘܥܠ ܡܫܠܡܢ̈ܐ، ܝܥܢܝ ܥܠ ܠܐ ܡܫܠܡܢ̈ܐ ܘܡܫܠܡܢ̈ܐ ܐܢ ܦܝܫ ܠܗ ܥܪܝܨܐ ܠܚܕ ܛܠܘܡܝܐ ܦܐܫ ܡܘܪܡܐ ܐܠܝܗܝ. ܠܐ ܦܐܫ ܕܒܝܩܐ ܝܢ ܚܒܝܫܐ ܠܐܦ ܚܕ ܒܓܘܢܚܐ ܐܚܪܢܐ. ܝܥܢܝ مثلا ܚܕ ܥܒܕ ܠܗ ܚܕ ܬܒܝܪܘܬܐ ܝܠܗ ܡܢ ܚܕ عشيرة، ܚܘ ܠܐ ܒܝܙܝ ܟܠܗ ܡܚܙܒܝ ܟܠܗ عشيرة ܕܝܗ، ܒܐܡܪܝ ܗܝ ܛܡܐ ܕܚܕ ܥܒܕ ܠܘܟܘܢ، ܠܐ. ܐܕܝܠܗ ܥܒܝܕܐ ܐܘܐ فعل ܕܝܗ، ܝܢ ܡܨܚ ܐܡܪܚ ܓܘܢܚܐ ܕܝܗ، ܐܘ ܚܕ ܡܢܕܝ ܠܐ ܨܦܝܝ ܥܒܝܕܐ ܝܠܗ، ܐܘܢ ܦܐܫ ܚܒܝܫܐ، ܝܥܢܝ ܕܪܝܐ ܓܘ ܕܣܚܢܐ، ܡܨܚ ܐܡܪܚ ܓܘ ܒܝܬ ܚܒܫܝܐ، ܘܩܕ ܥܒܕܝ ܠܗ محاسبة. ܝܥܢܝ ܐܚܪܢܐ ܐܕܝܠܗ مثلا ܥܒܝܕܐ ܚܕ، ܡܨܚ ܐܡܪܚ ܐܢ ܕܝܠܗ ܥܒܝܕܐ ܚܕ ܡܢܕܝ، ܚܕ ܦܪܨܘܦܐ، ܚܕ شخص ܥܒܝܕܐ ܚܕ ܓܘܢܚܐ، ܝܠܗ محسوب ܠܚܕ عشيرة ܝܢ ܚܕ ܬܘܕܝܬܐ، لازم ܚܣܒܝ ܠܗ ܟܠܝܗܝ. ܝܢ ܟܠܝܗܝ ܡܡܪܝ ܠܗ، ܕܒܩܝ ܠܗ ܒܝܬ ܚܒܫܝܐ، ܡܥܒܪܝ ܠܗ ܡܨܚ ܐܡܪܚ سجني ܠܗ، ܠܐ، ܠܝܬ ܚܕ ܡܢܕܝ. ܐܘ ܕܝܠܗ ܥܒܝܕܐ ܓܘܢܚܐ ܐܘܢ ܓܢܗ ܦܐܫ ܥܒܝܕܐ محاسبة. ܚܕܐ ܓܗܐ ܐܚܪܬܐ طلاب، ܐܡܝܪܢ ܫܛܪܐ ܡܕܝܢܬܐ ܒܗܪܢܬܐ ܝܠܗ ܗܘ ܫܛܪܐ ܩܡ ܡܦܠܛ ܠܗ ܫܠܝܚܐ ܒܬܪ ܡܛܝܬܗ ܠܡܕܝܢܬܐ ܕܝܬܪܒ، ܠܡܐ؟ ܩܐ ܛܟܣܬܐ ܕܐܝܟܢܝܘܬܐ ܣܝܣܝܐ ܘܫܘܬܦܝܐ ܘܚܝܘܬܢܝܐ ܘܐܩܢܘܡܝܐ ܠܡܕܝܢܬܐ ܕܝܬܪܒ. ܡܨܬ ܐܡܪܬ ܠܗ ܫܛܪܐ، وثيقة، ܢܡܘܣܐ، ܩܢܘܢܐ، ܓܠܝܘܢܐ، ܟܠܢ تسمية ܝܠܗ ܚܕ ܣܘܟܠܐ ܝܗܘܐ. ܦتعريف ܕܝܗ ܐܢ ܒܣܡܐ ܠܘܟ ܝܠܗ مطلوب ܕܝܗ ܡܢܘܟ. فإذن ܡܦܠܛܬܐ ܕܩܢܘܢܐ ܝܢ ܢܡܘܣܐ ܕܡܕܝܢܬܐ ܒܗܪܢܬܐ ܝܠܗ ܦܘܠܚܢܐ ܕܟܡܐ؟ ܦܘܠܚܢܐ ܬܠܬܐ. ܐܡܪܢ ܦܘܠܚܢܐ ܩܕܡܝܐ ܝܠܗ ܒܢܝܬܐ ܕܡܣܓܕܐ، ܦܘܠܚܢܐ ܬܪܝ ܝܠܗ ܐܚܘܝܬܐ ܒܝܢ ܬܘܬܒ̈ܐ ܘأنصار، ܦܘܠܚܢܐ ܬܠܬܐ ܝܠܗ ܡܛܟܣܬܐ، ܝܢ ܚܠܛܐ، ܡܦܠܛܬܐ ܕܩܢܘܢܐ ܝܢ ܢܡܘܣܐ ܕܡܫܛܪܐ ܡܕܝܢܬܐ ܒܗܪܢܬܐ. طلاب، ܐܘܐ ܝܗܘܐ ܡܐ يخص ܡܨܚ ܐܡܪܚ ܛܟܣܬܐ ܝܢ ܡܦܠܛܬܐ ܕܩܢܘܢܐ ܕܡܫܛܪܐ ܡܕܝܢܬܐ ܒܗܪܢܬܐ. ܐܡܝܪܢ تعريف، ܐܢܐ ܢܘܩܙ̈ܐ ܐܢ ܒܣܡܐ ܠܘܟ ܓܘ ܦܐܬܐ 87، ܐܢܐ ܢܘܩܙ̈ܐ ܡܨܚ ܐܡܪܚ ܡܨܬ ܚܕܐ ܓܗܐ ܐܚܪܬܐ، ܝܥܢܝ حفظ ܕܝܗ مطلوب ܝܠܗ ܡܢܘܟ، ܐܡܝܪܝ ܩܐܠܘܟ ܚܝܬܐ ܕܐܘܡܬܐ ܡܫܠܡܢܬܐ، ܡܨܚ ܐܡܪܚ ܢܛܪܬܐ ܕܗܕܝܢ̈ܐ، ܟܠ ܦܪܨܘܦܐ ܒܥܝܬ ܡܫܘܬܦ ܓܘ ܡܕܝܢܬܐ، ܟܠܗ ܓܪܓ ܥܒܕܝ ܡܣܬܪܢܘܬܐ ܥܠܗ، ܡܬܚܝܒܢܘܬܐ ܡܢ ܡܫܠܡܢ̈ܐ ܠܐ ܡܫܠܡܢ̈ܐ، ܥܕ ܡܨܚ ܐܡܪܚ ܕܥܒܕܝ دفاع ܥܠ ܡܕܝܢܬܐ ܘܚܡܝ ܠܗ. ܡܢܕܝ ܐܚܪܢܐ ܠܐ ܝܙܝ ܡܨܚ ܐܡܪܚ ܗܝܪܝ ܩܐ ܩܘܪܝܫ، ܝܥܢܝ ܐܡܝܪܗ ܩܐܠܗ ܐܦ ܚܕ ܠܐ ܡܗܝܪ ܩܐ ܩܘܪܝܫ، ܝܥܢܝ ܩܘܪܝܫ ܦܝܫ ܠܗ ܥܕܘܬ ܡܫܠܡܢ̈ܐ. ܦܠܐ ܚܕ ܡܢ ܫܟܝܢ̈ܐ ܕܡܕܝܢܬܐ ܐܙܠ ܡܡܛܐ معلومات، ܐܢ مجسس ܐܠܗ مثلا ܡܫܠܡܢ̈ܐ، ܡܡܛܐ ܠܗ معلومات ܩܐ ܩܘܪܝܫ، ܦܐܘ ܐܡܝܪܗ ܝܥܢܝ كأنه ܥܒܕܝ التزام ܒܕܐܗܐ ܡܢܕܝ ܘܠܐ ܥܒܕܝ ܚܕ ܚܪܒܐ. ܫܩܠܬܐ ܕܛܠܘܡܝܐ، ܡܨܚ ܐܡܪܚ ܛܠܘܡܝܐ، ܐܢ ܐܝܬ ܛܠܘܡܝܐ ܢܦܝܠܐ ܥܠ ܚܕ ܡܢ ܗܘ ܡܫܠܡܢܐ ܠܐ ܡܫܠܡܢܐ، ܦܐܫ ܡܘܪܡܐ ܛܠܘܡܝܐ ܥܠ ܕܝܗ. وأخيرا ܠܐ ܦܐܫ ܚܒܝܫܐ، ܝܥܢܝ ܕܪܝܐ ܓܘ ܕܣܚܢܐ ܐܡܪܚ، ܝܢ سجني ܗܘܐ ܠܗ إنه ܚܕ شخص ܥܒܝܕܐ ܠܗ ܚܕ جريمة، ܠܐ ܐܙܠܝ ܗܘܐ ܟܠܗ عشيرة ܕܝܗ ܡܚܣܒܝ ܗܘܐ ܠܗ، ܒܣ ܡܚܣܒܝ ܗܘܐ ܗܘ شخص ܒܓܢܗ ܕܝܗ. ܐܘܐ ܝܗܘܐ ܡܐ يخص ܡܨܚ ܐܡܪܚ ܫܛܪܐ ܝܢ ܢܡܘܣܐ ܕܡܕܝܢܬܐ ܒܗܪܢܬܐ. ܨܦܝܝ. ܕܐ ܒܐܬܚ ܠܐܟܐ ܐܝܬܠܢ موضوع ܐܚܪܢܐ، ܟܠܝܬܐ ܕܝܗܘܕܝ̈ܐ، طلاب. ܚܙܚ ܡܐ ܝܗܘܐ ܟܠܝܬܐ ܕܝܗܘܕܝ̈ܐ ܡܢ ܩܪܝܬܐ ܕܫܠܝܚܐ. ܕܐܗܐ ܒܥܒܕܚ عنوان، ܐܢ ܒܣܡܐ ܠܘܟ. ܡܐ ܝܗܘܐ ܬܠܝܬܐ ܕܝܗܘܕܝ̈ܐ، ܝܗܘܕܝ̈ܐ، ܡܢ ܩܪܝܬܐ ܕܫܠܝܚ̈ܐ. ܡܐ ܝܗܘܐ ܟܠܝܬܐ ܕܝܗܘܕܝ̈ܐ ܡܢ ܩܪܝܬܐ ܕܫܠܝܚ̈ܐ؟ طبعا، ܝܗܘܕܝ̈ܐ ܡܢ ܙܒܢܐ، ܡܢ ܓܠܕܐ ܚܝܝ ܗܘܘ ܓܘ ܡܕܝܢܬܐ ܕܝܬܪܒ، ܘܝܗܘܐ ܫܪܒܝܬܐ ܦܠܚܝ ܗܘܘ، ܡܨܚ ܐܡܪܚ ܬܠܬܐ ܫܪܒܝܬܐ ܗܘܐ، ܦܠܚܝ ܗܘܘ ܒܙܪܥܬܐ، ܦܠܚܝ ܗܘܘ ܒܝܙܬܐ ܕܕܗܒܐ، ܒܬܓܪܘܬܐ، ܝܥܢܝ ܡܨܚ ܐܡܪܚ ܙܢܓܝܢܐ ܗܘܐ، ܥܬܝܪܐ ܗܘܐ، ܐܝܬ ܗܘܐ ܠܗ ܡܨܝܬܐ وإمكانيات. وطبعا ܬܠܬܐ ܫܪܒܝܬܐ ܝܗܘܕܝ̈ܐ ܫܡܢ̈ܐ، ܐܘܠܐ ܠܐ ܝܠܗ ܡܘܕܟܪܐ ܓܘ ܟܬܒܐ، ܒܥܝܬ ܩܐ معلومة ܫܩܠܬ ܠܗ ܟܣܠܘܟ، ܝܗܘܐ ܚܕ بنو النضير، ܚܕ بنو نضير، ܬܠܬܐ بنو قريظة، بنو قريظة، ܬܠܬܐ بنو قنيقاع، بنو قنيقاع. ܐܢܐ ܬܠܬܐ ܫܪܒܝܬܐ ܝܗܘܕܝܬܐ ܟܐ ܚܝܝ ܗܘܘ ܓܘ ܝܬܪܒ ܘܡܐܟ ܕܐܡܪܝ ܩܐܠܘܟ، ܦܠܚܝ ܗܘܘ ܒܙܒܬܐ ܕܕܗܒܐ، ܦܘܠܚܢܐ ܡܨܚ ܐܡܪܚ متمكنين ܗܘܘ، ܐܝܬ ܗܘܐ ܠܗ ܡܨܝܬܐ، ܙܢܓܝܢܐ ܗܘܐ ܝܗܘܕܝ̈ܐ ܕܝܬܪܒ. ܐܢܐ ܡܨܚ ܐܡܪܚ ܡܦܠܚ ܠܗܝ، طبعا ܗܠ ܟܠܐ ܠܗ ܒܚܕ أسلوب إيجابي ܡܨܚ ܐܡܪܚ ܡܣܝܡܢܐ ܡܢ ܩܪܝܬܐ ܕܫܠܝܚ̈ܐ ܠܘ ܝܗܘܐ سلبي ܡܪܝܡܢܐ؟ ܠܐ. ܟܠܐ ܠܗ بأسلوب ܡܪܝܡܢܐ سلبي، ܩܕ ܐܝܟ ܕܚܙܐ ܠܗ ܠܐܟܐ ܐܬܐ ܠܗ ܫܠܝܚܐ ܡܟܪܘܙ ܒܬܘܕܝܬܐ ܕܝܗ ܓܘ ܐܢܫ̈ܐ ܕܝܬܪܒ، ܡܓܘܪܒ ܠܗ ܩܕ ܡܘܕܝ؟ ܩܕ ܥܒܕ ܠܗ فتن، ܝܥܢܝ ܡܨܚ ܐܡܪܚ، ܐܡܪܚ ܦܣܕܘܬܐ، ܒܠܒܠܐ، فتنة، ܡܨܚ ܐܡܪܚ ܒܝܢ ܕܐܢܝ ܐܢܫ̈ܐ ܕܝܬܪܒ ܓܢܗ ܕܝܗ، ܡܓܘܪܒ ܠܗ ܚܕܐ ܓܗܐ ܐܚܪܬܐ ܡܕܥܪܬܐ ܝܢ ܡܚܝܬܐ ܕܥܕܘܘܬܐ ܥܬܝܩܬܐ ܕܐܝܬ ܗܘܐ ܒܝܠ أوس وخزرج. ܡܒܝܘܢܐ ܩܕ أوس وخزرج ܩܕܡ ܥܕܢܐ ܐܝܬ ܗܘܐ ܕܪܩܘܒܠܝܘܬܐ ܚܕ ܡܢ ܕܐܢܝ ܐܚܪ̈ܢܐ. نزاعات عشائرية، قبلية، ܘܗܘܐ ܠܐ ܐܬܝ ܗܘܘ ܠܚܕܕܐ ܡܨܚ ܐܡܪܚ، ܐܝܬ ܗܘܐ ܟܘܬܫܐ ܒܝܢܬܝܗܝ، صراعات. فܐܢܐ ܚܕܐ ܓܗܐ ܐܚܪܬܐ ܝܗܘܕܝ̈ܐ ܡܓܘܪܒ ܠܗ ܩܕ ܡܘܕܝ؟ ܩܕ ܡܚܝ ܗܘܘ ܐܢܐ صراعات، ܐܢܐ نزاعات ܕܐܝܬ ܗܘܐ ܒܝܠ ܡܫܠܡܢ̈ܐ، ܦܪܝܫܐܝܬ ܒܝܠ ܫܪܒܬܐ ܕܐܘܣ ܘܚܙܪܓ، ܩܕ ܠܐ ܫܒܩܝ ܗܘܘ، ܝܥܢܝ ܩܕ ܩܛܥܝ ܗܘܘ ܠܗ ܐܘܪܚܐ ܩܡ ܡܚܡܕ ܡܨܚ ܐܡܪܚ ܩܕ ܡܨܐ ܗܘܐ ܦܪܣ ܗܘܐ ܬܘܕܝܬܐ ܕܝܗ ܘܡܡܛܐ ܗܘܐ ܠܗ، ܝܥܢܝ، ܡܚܝܕ ܗܘܐ ܠܗ ܟܠ ܝܬܪܒ ܥܡ ܚܕܕܐ. فܗܕܟܐ ܒܐܝ ܐܘܪܚܐ ܐܢܫ̈ܐ، ܝܥܢܝ ܝܗܘܕܝ̈ܐ ܕܝܬܪܒ ܡܢ بنو نضير، بنو قريظة، قنيقاع، ܡܓܘܪܒ ܠܗ ܐܢܐ ܐܘܪ̈ܚܬܐ ܡܨܚ ܐܡܪܚ ܩܕ ܠܐ ܫܒܩܝ ܬܘܕܝܬܐ ܡܫܠܡܢܬܐ ܦܪܣܐ ܗܘܐ ܓܘ ܝܬܪܒ. ܒܣ ܡܠܘܟ موضوع ܟܠܝܬܐ ܕܝܗܘܕܝ̈ܐ، ܐܝܬܠܘܟ ܦܐܬܐ 87، ܬܪܝ ܓܪ̈ܓܐ ܐܚܪ̈ܝܐ، ܡܬܬ ܠܗ ܒܝܠ ܬܪܝ ܩܫܝܬ̈ܐ، ܬܪܝ قوس، وزائدا ܗܠ ܬܝܡܬܐ ܕموضوع، ܗܠ ܒܝܢܬܝܗܝ ܩܡ ܡܫܠܡܢܘܬܐ. ܝܥܢܝ، ܐܝܟ ܕܝܠܗ ܦܪܩܐ ܫܘܪܝܐ ܕܦܐܬܐ 88، أول ܓܪܓܐ ܘܦܠܓܐ، ܗܠ ܬܡܐ ܡܬܬ ܠܗ ܒܝܢ قوسين ܡܨܚ ܐܡܪܚ، ܝܠܗ، ܝܥܢܝ، ܦܘܢܝܐ، ܝܥܢܝ، ܡܐ ܐܡܪܚ ܐܬܐ ܠܘܟ سؤال، ܡܐ ܝܗܘܐ ܟܠܝܬܐ ܕܝܗܘܕܝ̈ܐ ܡܢ ܩܪܝܬܐ ܕܫܠܝܚ̈ܐ؟ ܐܘܐ ܝܠܗ جواب ܕܝܗ. ܐܘܐ ܝܠܗ ܦܘܢܝܐ ܕܝܗ. ܗܠ ܐܟܐ ܚܫܒܢ ܗܘܐ ܠܗ ܢܗܝܪܬܐ ܩܐܠܘܟܘܢ، واضح يا طلاب، ܠܐ؟ ܐܘܟܝ، ܒܣܡܐ ܓܢܘܟܘܢ ܨܦܝܝ. ܕܐܢ ܐܠܗܐ ܘܡܢܬܐ ܡܫܢܚ ܠܚܕ موضوع ܐܚܪܢܐ، ܐܝܬܠܢ ܩܪܒܐ ܕܒܕܪ. ܡܨܚ ܐܡܪܚ ܩܪܒܐ ܕܒܕܪ. ܩܪܒܐ ܕܒܕܪ. ܫܢܬܐ ܕܟܡܐ؟ ܫܢܬܐ ܕܬܪܝ ܓܠܘܬܐ. وبعدين ܐܠܗܐ ܘܡܢܬܐ ܒܫܩܠܚ ܩܪܒܐ ܕܐܚܕ. بعدين ܒܫܩܠܚ ܩܪܒܐ ܕܐܚܕ. ܐܚܕ، ܐܟ ܟܬܒܚ ܠܗ. ܫܢܬܐ ܕܟܡܐ؟ ܬܠܬܐ ܓܠܘܬܐ. ܩܪܒܐ ܕܒܕܪ ܘܩܪܒܐ ܕܐܚܕ، ܬܪܘܝ ܡܨܚ طبعا ܝܕܥܚ ܡܝܕܥܚ ܠܗ ܩܐܠܘܟܘܢ تعاريف، ܒܣ ܒܥܝܚ ܝܕܥܚ تفاصيل ܕܐܘ موضوع ܕܐܟܝ ܝܠܗ ܓܘܓܐ، ܐܢ ܒܣܡܐ ܠܘܟܘܢ، ܡܨܚ ܝܗܒܚ ܚܕܟܡܐ ܡܘܕܥܢܝܬܐ ܒܘܬ ܕܐܗܐ ܡܠܘܐܐ، ܒܘܬ ܩܪܒܐ ܕܒܕܪ ܘܩܪܒܐ ܕܐܚܕ. ܨܦܝܝ. ܕܐܗܐ ܒܫܝܦܚ ܚܕܟܡܐ، ܚܕ ܣܗܡܐ ܡܢ ܣܒܘܪܐ، ܒܫܝܦܚ ܐܢ ܒܣܡܐ ܠܘܟܘܢ، ܩܕ ܝܕܥܚ ܡܨܚ ܐܡܪܚ ܩܪܒܐ ܕܒܕܪ ܘܩܪܒܐ ܕܐܚܕ، تفاصيل ܕܝܗ. ܨܦܝܝ. طبعا ܩܪܒܐ ܕܒܕܪ ܕܐܟܝ ܡܫܘܪܐ ܗܘܐ ܠܗ؟ ܒܫܪܚ أولا ܡܢ ܩܪܒܐ ܕܒܕܪ. ܕܐܟܝ ܝܠܗ ܡܫܘܪܝܐ ܩܪܒܐ ܕܒܕܪ؟ طبعا ܬܪܝ ܒܓܠܘܬܐ. ܡܠܘܟ ܝܠܗ 17 ܡܢ ܝܪܚܐ ܕܪܡܨܢ ܡܫܘܪܝܐ ܝܠܗ ܩܪܒܐ. ܒܣ ܕܐܟܝ ܝܢܐ تفاصيل ܕܝܗ؟ طبعا ܗܡܫܐ ܝܕܥܝܬܘܢ ܩܘܪܝܫ ܝܙܠܝ ܗܘܘ ܠܡܨܚ ܐܡܪܚ تجارة، خاصة ܛܐ شام، ܛܐ يمن، معروفة ܐܝܬ ܗܘܐ ܠܗܝ نشاط تجاري، ܚܘܦܛܐ ܬܓܪܝܐ ܐܢܫ̈ܐ ܕܩܘܪܝܫ. فܚܕ ܡܢ ܝܘܡܢ̈ܐ ܕܝܗܘܐ ܒܪܚܫܐ ܡܨܚ ܐܡܪܚ ܩܘܪܝܫ ܡܢ ܡܟܐ ܚܫܐ ܩܐ شام ܬܓܪܘܬܐ. أبو سفيان بن حرب، ܡܨܚ ܐܡܪܚ، ܘܝܗܘܐ ܚܕܟܡܐ ܡܢ ܚܘܪܕܩܢ̈ܐ ܕܩܘܪܝܫ. ܡܨܚ ܐܡܪܚ، ܘܐܢܝ ܕܝܪܐ ܡܢ شام ܐܬܝܐ ܩܐ مكة، ܠܐܟܐ ܡܠܘܟ ܝܠܗ ܫܠܝܚܐ ܘܚܒܪ̈ܘܬܐ ܕܝܗ ܝܗܘܐ ܡܘܬܒܐ ܡܚܡ ܟܠܝܐ ܩܡ ܐܘܪܚܐ ܕܝܗ. ܝܗܘܐ ܣܦܪܝ ܘܢܛܪܝ ܗܘܘ ܠܗ ܩܕ ܕܒܩܝ ܗܘܘ ܠܗ ܘܡܫܠܚܝ ܗܘܘ ܟܠ ܡܢܕܝ ܕܐܝܬ ܗܘܐ ܓܘ ܕܐܝܐ ܫܪܬܐ ܬܓܪܝܬܐ، قافلة تجارية. طبعا ܡܠܘܟ ܝܠܗ، ܡܨܚ ܛܡܘ ܡܚ ܢܩܡܘܬܐ، انتقام ܒܗܘ ܡܢܕܝ ܒܗܝ ܡܡܪܥܬܐ ܕܩܡ ܥܒܕܝ ܠܗ ܐܠ ܕܡܫܠܡܢ̈ܐ ܓܘ مكة ܘܡܦܠܛܬܐ ܕܝܗܢ، ܘܠܐ ܫܒܩ ܠܗ ܚܕ ܡܢܕܝ ܕܡܨܝ ܛܥܢܝ ܡܢܝܗܝ، ܢܒܠܝ ܠܗ ܡܢܝܗܝ، ܝܥܢܝ ܐܢܝ ܘܓܠܗ ܦܠܛ ܠܗ ܚܫܬܐ ܡܢ مكة ܩܐ يثرب. ܦܢܩܡܬܐ ܩܐ ܕܗܘ ܡܢܕܝ ܚܕ ܡܚ ܡܨܚ ܐܡܪܚ رد اعتبار ܩܡ ܠܗ ܡܘܕ ܠܗ ܐܦ ܐܢܝ ܟܠܐ ܠܗ ܩܡ ܐܘܪܚܐ ܕܝܗܢ ܒܬܪ ܐܝܕܐ ܠܗ إنه ܐܬܝܢ̈ܐ ܝܢܐ ܡܢ شام، ܐܬܝܢ̈ܐ ܝܢܐ ܩܐ مكة، ܩܡ ܫܚܠܦܝ ܠܗ، ܡܨܚ ܐܡܪܚ، ܟܠܝܐ ܓܘ ܐܘܪܚܐ ܩܕ ܡܛܝ ܗܘܘ ܬܡܐ ܘܡܫܠܚܝ ܗܘܘ ܠܗ ܘܫܩܠܝ ܗܘܘ ܠܗ ܟܠ ܡܢܕܝ ܕܝܗܢ. ܡܠܘܟ ܝܠܗ أبو سفيان بن حرب ܝܠܗ ܚܕ ܡܢ ܚܘܪܕܩܢ̈ܐ ܕܩܘܪܝܫ ܘܝܕܝܥܐ ܓܘ مكة ܗܘܐ، ܚܕ ܡܢ ܦܩܘܕ̈ܐ ܕمكة، ܐܝܕܐ ܠܗ إنه ܫܠܝܚܐ ܘܚܒܪ̈ܘܬܐ ܕܝܗ ܡܫܠܡܢ̈ܐ ܝܢܐ ܟܠܝܐ ܒܐܘܪܚܐ ܕܝܗܢ ܘܢܛܪܝ ܩܕ ܡܨܚ ܐܡܪܚ ܨܝܕܝ ܠܗ ܘܡܘܬܒܐ فخ ܩܐܠܝܗܝ، ܡܨܚ ܐܡܪܚ ܩܕ ܕܒܩܝ ܠܗ ܘܡܫܠܚܝ ܠܗ ܟܠ ܡܢܕܝ ܕܐܝܬ ܠܗ. ܦܡܘܕ ܠܗ أبو سفيان بن حرب؟ ܩܡ ܫܚܠܦ ܠܗ ܐܘܪܚܐ ܕܝܗ. بدل ما ܐܬܐ ܗܘܐ ܓܘ صحراء، ܐܬܐ ܠܗ ܡܢ ܢܬܝܐ ܡܣܡܘܩܐ ܘܡܬܡܐ ܘܡܛܐ ܠܗ ܓܘ مكة. ܘܥܕܢܐ ܕܡܛܐ ܠܗ ܓܘ مكة ܕܪܐ ܠܗ ܗܘܪܐ ܘܩܪܐ ܠܗ ܒܟܠ ܐܢܫ̈ܐ ܕܩܘܪܝܫ، ܩܡ ܟܦܫ ܠܗ، ܐܡܝܪܗ ܩܕ ܫܠܝܚܐ، ܡܨܚ ܐܡܪܚ ܩܕ محمد ܗܕܟܐ ܝܠܗ ܥܒܕܐ، ܒܥܝ ܕܒܩ ܠܗ ܐܘܪܚܐ ܕܝܢܝ ܘܫܩܠ ܗܘܐ ܠܗ ܟܠ ܡܢܕܝ ܕܝܢܝ ܘܡܡܪܐ ܗܘܐ ܠܗ ܐܢܝ، ܘܐܚܢܝ ܐܝܕܐ ܠܢ ܒܕܗܘ ܡܢܕܝ ܘܫܘܚܠܦ ܠܢ ܐܘܪܚܐ ܕܝܢ ܘܡܛܐ ܠܢ مكة. ܘܒܗܕܟܐ ܡܨܚ ܐܡܪܚ ܐܢܫ̈ܐ ܕمكة ܙܐ ܟܪܒ ܠܗ ܡܢ ܕܗܘ ܡܢܕܝ، وبالفعل ܡܛܐ ܠܗ ܚܒܪܐ ܩܐ ܫܠܝܚܐ إنه مكة ܒܥܝܬ ܥܒܕܐ ܩܪܒܐ ܥܡ ܕܡܫܠܡܢ̈ܐ. وبالفعل ܗܘܐ ܠܗ ܐܘܐ ܩܪܒܐ ܬܪܝ ܒܓܠܘܬܐ 17 ܒرمضان ܓܘ ܚܕ ܫܘܦܐ ܝܕܝܥܐ قرب ܘܕܪ ܡܢ مكة، ܝܕܝܥܐ ܒبدر. ܨܦܝܝ. ܐܢ ܒܥܝܬܘܢ ܝܥܒܕܚ ܠܗ تعاريف طلاب، ܕܐܗܐ ܒܐܡܪܚ ܠܘܟܘܢ، ܝܠܐ، ܗܘܝ ܡܢܝ ܗܝܕܝ ܗܝܕܝ، ܢܝܚܐ ܢܝܚܐ، ܝܥܒܕܚ ܠܗ تعريف ܩܪܒܐ ܕبدر، وبعدين ܒܐܬܚ ܩܪܒܐ ܕبدر. إذن ܩܪܒܐ ܕبدر ܝܠܗ ܗܘ ܩܪܒܐ، ܗܘܝ ܡܢܝ طلاب، ܝܠܗ ܗܘ ܩܪܒܐ ܕܒܪܐ ܠܗ ܫܢܬܐ ܬܪܝ ܒܓܠܘܬܐ، 17 ܡܢ ܝܪܚܐ ܕرمضان. ܚܕܐ ܓܗܐ ܐܚܪܬܐ، ܝܠܗ ܗܘ ܩܪܒܐ ܕܒܪܐ ܠܗ ܫܢܬܐ ܬܪܝ ܒܓܠܘܬܐ 17 ܒܝܪܚܐ ܕرمضان، ܒܝܠ ܡܫܠܡܢ̈ܐ ܘܩܘܪܝܫ. ܒܝܠ ܡܫܠܡܢ̈ܐ ܘܩܘܪܝܫ. ܘܦܠܛܐ ܕܐܗܐ ܩܪܒܐ ܙܟܘܬܐ ܕܡܫܠܡܢ̈ܐ ܥܠ ܩܘܪܝܫ. ܦܠܛܐ ܕܐܗܐ ܩܪܒܐ ܙܟܘܬܐ ܕܡܫܠܡܢ̈ܐ ܥܠ ܩܘܪܝܫ. ܚܕܐ ܓܗܐ ܐܚܪܬܐ، ܝܠܗ ܗܘ ܩܪܒܐ ܕܒܪܐ ܠܗ ܫܢܬܐ ܬܪܝ ܒܓܠܘܬܐ، 17 ܡܢ ܝܪܚܐ ܕرمضان، ܒܝܠ ܡܫܠܡܢ̈ܐ ܘܩܘܪܝܫ، ܓܘ ܚܕ ܫܘܦܐ ܝܕܝܥܐ ܒبدر، ܦܢܝܬܐ ܝܕܝܥܬܐ ܒبدر، ܘܕܪ ܡܢ مكة، ܘܡܨܐ ܠܗ ܡܫܠܡܢ̈ܐ، طبعا ܩܪܒܐ ܒܝܠ ܕܐܢܝ، ܒܝܠ ܡܫܠܡܢ̈ܐ ܘܩܘܪܝܫ، ܘܡܨܐ ܠܗ ܡܫܠܡܢ̈ܐ ܕܙܟܝ ܥܠ ܕܩܘܪܝܫ. ܐܘܐ ܝܠܗ مختصر ܩܪܒܐ ܕبدر. ܐܢ تفاصيل ܐܚܪܢܐ طبعا، ܐܘܐ ܐܝܐ ܟܠܗ ܡܬܠܗ بين قوسين ܘܦܝܫܬܘܟ تعريف ܩܪܒܐ ܕبدر. ܗܠ ܐܟܐ ܡܛܐ ܠܗ ܩܐܠܘܟܘܢ ܝܠܘܦ̈ܐ ܝܕܝܕ̈ܝ، أرجو أنه ܡܨܝܬܘܢ ܥܒܕ ܠܘܟ استيعاب ܩܐ ܕܗܘ ܕܪܫܐ ܘܡܐ ܝܠܗ ܩܪܒܐ ܕبدر. ܨܦܝܝ. إذن ܠܐܟܐ ܗܘܐ ܠܗ ܐܝܡܢ؟ 17 ܡܢ ܝܪܚܐ ܕرمضان، 17 ܡܢ رمضان، ܒܝܠ ܡܫܠܡܢ̈ܐ ܘܩܘܪܝܫ. طبعا ܝܗܘܐ ܙܟܘܬܐ ܩܐ ܡܫܠܡܢ̈ܐ، ܩܐ ܡܫܠܡܢ̈ܐ. واضح يا طلاب؟ ܐܘ ما يخص ܩܪܒܐ ܕبدر. ܨܦܝܝ. طبعا ܕܪܬܐ ܫܢܬܐ ܠܐܟܐ طبعا ܚܣܪܗ ܩܘܪܝܫ، ܘܦܝܫ ܠܗ ܩܛܠܐ ܡܢܝܗܝ ܒܪܢܕܪ̈ܐ، ܘܐܝܘܐ خسران ܩܐܠܝܗܝ ܘܫܡܛܬܐ ܩܐܠܝܗܝ، ܘسمعة ܕܝܗܝ ܪܒܐ ܣܛܐ ܗܘܐ ܠܗ حتى ܓܘ قبائل عربية، ܫܪܒܝܬ̈ܐ ܥܪܒܝܬ̈ܐ، ܓܘ ܕܡܘܕ ܓܙܪܬܐ ܥܪܒܝܬܐ. ܩܐ ܒܘܬ ܗܕܟ ܩܘܪܝܫ ܫܩܠ ܠܗܝ ܦܘܣܩܢܐ، ܒܬܪ ܟܦܫ ܠܗܝ ܓܘ بيت خضرة دار الندوة، ܘܡܬܡܐ ܫܩܠ ܠܗܝ ܦܘܣܩܢܐ ܩܕ ܥܒܕܝ ܢܩܡܬܐ، رد اعتبار، ܡܢ ܕܐܝܘܐ خسران ܕܝܗܝ، ܫܡܛܬܐ ܕܝܗܝ ܓܘ ܩܪܒܐ ܕبدر. وبالفعل أعدوا العدة، ܘܡܨܐ ܠܗܝ ܕܡܓܡܥܝ ܪܒܐ ܡܢ ܫܪܒܝܬ̈ܐ ܥܪܒܝ̈ܐ ܝܗܘܘ حلفاء ܩܐ ܩܘܪܝܫ، ܘܡܘܬܐ ܠܗܝ ܙܝܢ̈ܐ، أسلحة ܘܦܪ̈ܫܐ، ܘܚܕ ܡܢܝܗܝ ܡܢ ܕܐܢܝ ܩܕܐ ܕܝܗܝ ܕܩܘܪܝܫ ܝܗܘܐ خالد بن الوليد، ܐܘ ܫܒܥܐ ܕܩܡ ܝܥܒܪ ܓܘ ܕܗܝ ܬܘܕܝܬܐ ܕܡܫܠܡܢ̈ܐ. خالد بن الوليد ܝܗܘܐ ܚܕ ܡܢ، ܐܝܬ ܗܘܐ ܠܗ ܚܕ دور ܪܒܐ ܓܘܪܐ، ܓܪܐ ܪܒܐ ܓܘܪܐ، ܓܘ ܡܨܚ ܐܡܪܚ ܙܟܘܬܐ ܕܩܘܪܝܫ ܥܠ ܡܫܠܡܢ̈ܐ. وبالفعل، ܘܐܝܬܠܘܟ حتى ܢܫ̈ܐ ܡܫܘܬܦ ܠܗ ܓܘ ܕܗܘ ܦܠܫܐ، ܢܫ̈ܐ. ܡܕܟܘܪܐ ܝܠܗ ܢܫ̈ܐ، ܡܪܘܟ ܠܐܟܐ ܚܙܝ 3000 ܩܪܒܬܢ̈ܐ. 700 ܝܗܘܐ ܡܪܝ ܣܟܪܐ، ܐܢܐ دروع. ܚܙܝ. ܐܝܬܠܘܟ ܦܪܫܐ 300. ܘ17 ܢܫ̈ܐ، ܐܢܐ ܝܢܐ ܡܫܘܬܦܐ ܓܘ ܦܠܫܐ. ܐܢܐ تفاصيل ܐܝܬܠܘܟ ܫܘܠܐ ܒܝܗ، ܒܣ ܩܐ شرح ܝܠܗ. ܘܡܪܘܟ ܝܠܗ بالفعل، ܡܪܘܟ ܝܠܗ ܡܫܠܡܢ̈ܐ ܡܢܝܢܐ ܝܗܘܐ 1000. 700 ܨܠܐ ܠܗ ܓܘ ܦܠܫܐ، 300 ܩܡ ܡܟܠܐ ܠܗ ܫܚܓܪܐ، ܬܡܐ ܐܡܝܪܗ ܩܐܠܗ، ܝܥܢܝ، ܡܨܚ ܐܡܪܚ، ܫܚܓܪܐ. ܐܝܡܢ ܗܘܐ ܠܗ ܩܪܒܐ، ܐܚܘܬ طلاب ܒܣܡܐ ܠܘܟ، ܫܢܬܐ ܕܬܠܬܐ ܒܓܠܘܬܐ. ܫܢܬܐ ܕܬܠܬܐ ܒܓܠܘܬܐ، ܝܗܘܐ ܩܘܪܒܐ ܕܛܘܪܐ ܕܐܘܚܕ، ܝܠܗ ܚܕܪ̈ܘܢܐ ܕܡܟܐ، ܩܘܪܒܐ ܕܛܘܪܐ ܕܐܘܚܕ، ܐܘ أحد، ܚܕܪ̈ܘܢܐ ܕܡܟܐ، ܬܡܐ ܒܪܐ ܠܗ ܩܪܒܐ ܕܐܘܚܕ ܒܝܢ ܡܫܠܡܢ̈ܐ ܘܩܘܪܝܫ. طبعا ܡܪܘܟ ܝܠܗ ܒܫܘܪܝܐ ܒܪܐ ܠܗ ܩܪܒܐ، ܡܨܚ ܐܡܪܚ، ܘܡܫܠܡܢ̈ܐ ܡܨܐ ܠܗܝ منتشري ܙܟܘܝܬ̈ܐ ܥܠ ܩܘܪܝܫ، ܡܨܚ ܐܡܪܚ، ܘܝܗܘܐ ܦܩܝܕܐ ܫܠܝܚܐ ܒܓܢܗ ܕܝܗ ܐܡܝܪܐ ܩܐ ܕܐܢܝ 300 ܝܢ ܚܕ ܡܢܝܢܐ ܕܪܝܐ ܕܓܪܐ ܘܩܫܬܐ ܕܝܗܘܐ ܫܚܓܪܐ، ܫܚܬܠܐ ܬܡܐ، ܐܡܝܪܗ ܠܐ ܫܒܩܘܬܘܢ ܫܘܦܘܟܘܢ، حتى ܐܢ ܐܚܢܢ ܗܘܐ ܠܢ ܩܪܡܢ̈ܐ ܠܐ ܫܒܩܘܬܘܢ ܫܘܦܘܟܘܢ، ܦܘܫܘ ܟܠܗ ܡܢ ܬܡܐ، ܗܠ ܗܝܓܗ ܕܗܘܝܐ ܙܟܘܬܐ، ܝܥܢܝ ܬܡܝܡܬܐ ܐܠ ܕܩܘܪܝܫ. ܒܣ ܐܢܐ ܟܕ ܚܙܐ ܠܝ إنه ܩܘܪܝܫ ܝܗܘܐ، ܝܥܢܝ ܕܝܪܐ ܒܫܡܝܛܘܬܐ ܘܡܫܠܡܢ̈ܐ ܢܦܝܠܐ ܒܬܪܝܢ، ܐܢܐ ܩܡ ܠܗ ܡܘܕ ܠܗ، ܩܡ ܠܗ ܨܠܐ ܠܗ ܡܢ ܫܘܦܐ ܕܝܢ، ܙܕܢ ܬܠܐ، ܘܡܬܡܐ ܐܢܝ ܦܪ̈ܫܐ ܕܩܘܪܝܫ ܕܝܗܘܐ 300 ܡܘܕ ܠܗ ܚܘܪܕܐ ܠܗ ܠܓܝܣܐ ܕܡܫܠܡܢ̈ܐ ܘܩܡ ܛܘܩܝ ܠܗ، ܘܥܒܕ ܠܗ ܡܨܚ ܐܡܪܚ ܦܪܡܐ ܡܢܝܗܝ ܘܩܛܠ ܠܗ ܪܒܐ ܡܢܝܗܝ، ܘܚܕ ܡܢܗ ܝܗܘܐ ܚܡܙܐ، ܗܪ ܒܪܘܢܐ ܕܡܡܐ ܫܠܝܚܐ، ܚܕ ܡܢ ܕܐܢܝ ܐܢܫ̈ܐ ܕܦܝܫ ܠܗ ܩܛܝܠܐ. طبعا ܐܘ ܐܝܢܝ ܩܡ ܩܛܠ ܗܘܐ ܠܗ، ܐܝܐ طبعا ܗܢܕ ܡܫܘܕܪܬܐ ܘܚܕ ܡܢ ܕܐܢܝ صيادة ܕܢܡܪ̈ܐ، ܡܢ ܚܒܫܝ̈ܐ ܡܫܘܕܪܬܐ ܗܘܐ ܠܗ إنه ܐܡܝܪܗ ܐܬܝ ܒܣ ܝܐܙܠܬ ܩܛܠܬ ܠܗ ܚܡܙܐ. ܚܡܙܐ ܚܙܬ ܐܝܟܐ ܝܠܗ ܓܘ ܕܐܢܝ ܫܘܦܐ ܝܠܗ، ܢܦܠܬ ܒܬܪܐ ܕܝܗ ܘܩܛܠܬ ܠܗ، ܘܒܗܕܟܐ ܡܨܚ بالفعل ܡܝܬ ܠܗ ܚܡܙܐ، ܐܝܘܐ ܝܥܢܝ ܡܨܚ ܫܡܛܐ ܩܐ معنويات ܓܝܣܐ ܡܫܠܡܢ̈ܐ. ܚܙܐ ܠܗ ܚܡܙܐ ܡܝܬ ܠܗ، ܘܝܠܗ ܥܪܩܬܐ، ܐܢܝ ܩܡ ܕܐܢܝ ܫܡܝܛܐ ܝܗܘܐ، ܘܐܢܝ ܐܚܪ̈ܢܐ ܫܩܠ ܠܗ ܕܪܐ ܨܠܐ ܠܗ ܡܢ ܓܪܐ، ܡܢ ܬܠܐ، ܘطبعا ܠܐܟܐ ܩܡ ܛܘܩܝ ܠܗ، ܡܨܚ ܐܡܪܚ، ܦܪ̈ܫܐ ܕܩܘܪܝܫ ܥܠ ܒܪܝܫܢܘܬܐ ܕܚܠܕ ܒܢ ܘܠܝܕ، ܘܡܘܡܪܐ ܠܗ ܪܒܐ ܩܐ ܡܫܠܡܢ̈ܐ ܘܩܡ ܫܡܛܝ ܠܗ، ܘܐܝܘܐ ܚܕ خسارة ܓܘܪܬܐ ܩܐ ܡܫܠܡܢ̈ܐ، ܘܒܗܕܟܐ ܩܘܪܝܫ ܡܨܐ ܠܗ ܫܩܠܝ ܬܘܠܝܗܝ، ܐܢ ܥܒܕܝ ܢܩܡܬܐ ܡܢ ܚܣܪܬܐ ܕܝܗܝ ܓܘ ܩܪܒܐ ܕܒܕܪ. ܕܐܗܐ ܐܢ ܡܨܚ ܐܢ ܒܥܝܬܘܢ ܡܝܕܥܚ ܠܗ ܩܪܒܐ ܕܐܘܚܕ ܩܐܠܘܟܘܢ ܒܕܗܘ ܦܨܠܐ. ܩܪܒܐ ܕܐܘܚܕ، طلاب. ܚܙܝ، ܩܪܒܐ ܕܐܘܚܕ. ܐܘܚܕ. ܫܢܬܐ ܕܟܡܐ؟ ܬܠܬܐ ܒܓܠܘܬܐ. ܝܠܐ، ܗܘܝ ܡܢܝ، ܝܠܗ ܗܘ ܩܪܒܐ ܕܒܪܐ ܠܗ ܒܝܠ ܡܫܠܡܢ̈ܐ، ܩܪܒܐ ܒܝܢ ܡܫܠܡܢ̈ܐ ܘܩܘܪܝܫ، ܐܝܡܢ؟ ܒܫܢܬܐ ܕܬܠܬܐ ܒܓܠܘܬܐ. ܐܝܟܐ؟ ܩܘܪܒܐ ܕܛܘܪܐ ܕܐܘܚܕ. ܩܘܪܒܐ ܕܛܘܪܐ ܕܐܘܚܕ. ܝܥܢܝ ܐܡܪܬ ܠܗ ܐܘܚܕ ܪܣܬ ܝܠܗ. ܡܨܚ ܐܡܪܚ ܦܠܛܐ ܕܐܗܐ ܩܪܒܐ، ܘܦܠܛܐ ܕܩܪܒܐ، ܦܠܛܐ ܕܩܪܒܐ، ܙܟܘܬܐ ܕܩܘܪܝܫ ܥܠ ܡܫܠܡܢ̈ܐ. ܙܟܘܬܐ ܕܩܘܪܝܫ ܥܠ ܡܫܠܡܢ̈ܐ. واضح يا طلاب؟ ܐܘܐ ما يخص ܩܪܒܐ ܕܐܘܚܕ. تعريف ܕܝܗ ܐܢ ܒܣܡܐ ܠܘܟ ܫܩܠܬ ܠܗ ܟܣܠܘܟ ܐܝܟ تعريف ܩܐ ܩܪܒܐ ܕܐܘܚܕ، ܝܠܗ ܩܪܒܐ ܝܠܗ ܒܝܠ ܡܫܠܡܢ̈ܐ ܘܩܘܪܝܫ، ܩܘܪܒܐ ܕܛܘܪܐ ܕܐܘܚܕ، ܚܕܪ̈ܘܢܐ ܕܡܟܐ. ܘܬܡܐ ܒܪܐ ܠܗ ܒܝܪܚܐ ܕܫܘܐܠ ܗܘܐ، ܒܪܐ ܠܗ ܩܪܒܐ ܪܒܐ ܚܝܠܢܐ ܒܝܢܬܝܗܝ. طبعا ܩܪܒܐ ܕܒܕܪ ܝܗܘܐ ܬܪܝ ܒܓܠܘܬܐ، ܐܘܐ ܝܗܘܐ ܒܬܪ ܕܝܗ ܒܚܕ ܫܢܬܐ، ܒܪܐ ܠܗ ܚܕ ܩܪܒܐ ܚܝܠܢܐ، ܡܨܚ ܐܡܪܚ، ܩܘܪܝܫ ܝܗܘܐ ܗܕܝܪܐ ܩܐ ܕܐܘܐ ܩܪܒܐ. 3000 ܓܘܪ̈ܐ، ܦܪ̈ܫܐ ܡܢܗ، ܛܥܢܬܐ ܕܣܟܪ̈ܐ ܘܛܥܢܬܐ ܕܪܡܚ̈ܐ، ܘܡܨܚ ܐܡܪܚ ܘܝܥܢܝ ܥܒܝܕܐ ܘحتى ܢܫ̈ܐ ܡܫܘܬܦܐ ܘܓܘ ܕܝܗ خاصة ܐܢܝ ܕܝܗܘܐ ܩܛܝܠܐ ܓܘܪ̈ܢܐ ܗܢܕܝܢ̈ܐ، ܚܕ ܡܢܗ ܗܢܕ ܝܗܘܐ ܒܪܙܘܓܐ ܕܝܗ ܩܛܝܠܐ، ܡܨܚ ܐܡܪܚ، ܡܥܘܝܐ، ܝܥܢܝ ܫܩܠ ܠܗ إنه، ܫܩܠ ܠܗ ܦܣܩܢܐ ܩܕ ܝܗܒܠ ܢܩܡܬܐ، ܫܩܠܐ ܬܘܠܐ ܕܝܗ ܡܢ ܡܫܠܡܢ̈ܐ، ܝܥܢܝ ܚܡܙܐ ܝܗܘܐ ܩܛܝܠܐ ܩܐ ܓܒܪܐ ܕܝܗ، ܒܪܘܢܐ ܕܡܡܐ ܫܠܝܚܐ. ܘܒܗܕܟܐ بالفعل، ܐܡܝܪܝ ܩܐܠܘܟ إنه ܡܫܠܡܢ̈ܐ ܠܐ ܡܘܫܡܥ ܠܗ ܠܡܪܬܝܢܘܬܐ ܕܫܠܝܚܐ، ܘܨܠܐ ܠܗ ܡܢ ܕܗܘ ܓܪܐ، ܘܐܢܝ ܐܚܪ̈ܢܐ ܟܪܚ ܠܗ ܐܠܝܗܝ، ܡܨܚ ܐܡܪܚ ܟܪܚ ܠܗ ܐܠܝܗܝ ܐܢܝ ܕܝܗܘܐ ܦܪ̈ܫܐ ܕܩܘܪܝܫ، ܘܒܗܕܟܐ ܩܡ ܛܘܩܝ ܠܗ ܦܠܓܐ ܒܬ ܦܠܓܐ ܘܥܒܕ ܠܗ ܦܪܡܐ ܡܢܝܗܝ ܘܩܡ ܐܡܪܝ ܠܗ ܘܦܝܫ ܠܗ ܚܣܝܪܐ ܡܫܠܡܢ̈ܐ ܓܘ ܕܐܗܐ ܩܪܒܐ. ܒܐܬܚ ܠܐܟܐ ܐܢ ܒܣܡܐ ܠܘܟ ܐܝܬܠܘܟ ܛܠܐ ܦܬܐ ܕܬܫܥܝ. ܦܪܩܬܐ ܕܦܬܐ ܕܬܫܥܝ، ܬܠܬܐ ܓܪ̈ܓܐ ܐܚܪ̈ܝܐ. ܬܠܬܐ ܓܪ̈ܓܐ ܐܚܪ̈ܝܐ، ܦܪܩܬܐ ܦܐܬܐ ܕ90، ܡܨܚ ܐܡܪܚ ܐܬܠܘܟ ܠܐܟܐ، ܥܒܕ ܠܗ سؤال، ܡܐ ܝܗܘܐ ܥܒܘܕܐ ܪܫܝܐ ܠܫܡܛܬܐ ܕܡܫܠܡܢ̈ܐ ܓܘ ܩܪܒܐ ܕܐܚܕ؟ ܚܕܐ ܓܗܐ ܐܚܪܬܐ، ܡܐ ܝܗܘܐ، ܒܥܒܕܚ ܠܗ سؤال ܠܐܟܐ. ܡܐ ܝܠܗ ܥܒܘܕܐ، ܡܐ ܝܠܗ ܥܒܘܕܐ، ܡܨܚ ܐܡܪܚ ܝܥܢܝ ܥܠܬܐ، ܫܡܛܬܐ ܕܡܫܠܡܢ̈ܐ ܓܘ ܩܪܒܐ ܕܐܚܕ. ܓܘ ܩܪܒܐ ܕܐܚܕ. طلاب، ܐܘܐ سؤال ܝܠܗ، ܐܝܟ ܡܬܚ علامة استفهام. ܡܦܠܛܚ ܡܢ ܕܝܗ ܬܪܝ ܢܘܩܙ̈ܐ. ܐܢ ܒܣܡܐ ܠܘܟ، ܐܝ ܐܝܟܐ؟ ܬܝܡܬܐ ܕܦܐܬܐ ܕ90. ܬܝܡܬܐ ܕܦܐܬܐ ܕ90. إذن جواب ܬܗܘܐ ܚܕ. ܠܐ ܡܪܬܝܢܘܬܐ ܘܠܐ ܡܫܡܥܬܐ ܕܡܫܠܡܢ̈ܐ ܩܐ، ܝܥܢܝ ܡܨܚ ܐܡܪܚ ܠܐ ܡܬܚܝܒܢܘܬܐ ܕܡܫܠܡܢ̈ܐ، ܘܠܐ ܡܫܡܥܬܐ ܕܝܗܝ ܒܡܪܬܝܢܘܬܐ ܘܡܗܕܝܢܘܬܐ ܕܫܠܝܚ̈ܐ. ܝܥܢܝ ܠܐ ܫܡܥ ܠܗ نصيحة ܕܝܗ ܘخطة ܕܝܗ. ܐܢܝ ܐܡܝܪܗ ܩܐܠܝܗܝ ܠܐ ܫܒܩܘܬ ܢܓܪܐ، ܐܦܢ ܗܘܚ ܐܣܝܪ̈ܐ، ܐܦܢ ܗܘܚ ܩܪܡܢ̈ܐ. ܐܢܝ ܫܒܝܩ ܠܗ ܡܨܚ ܐܡܪܚ ܐܘ ܬܠܐ ܘܨܠܐ ܠܗ ܘܗܘܐ ܠܗ ܐܘ ܕܗܘܐ، ܝܥܢܝ ܩܘܪܝܫ ܩܡ، ܡܨܚ ܐܡܪܚ ܫܡܛ ܠܗ ܐܠܝܗܝ. ܐܝ ܚܕ. ܕܬܪܝ، ܐܢܝ ܥܕܢܐ ܕܝܗܘܐ ܩܪܡܢ̈ܐ ܡܫܠܡܢ̈ܐ ܓܘ ܩܪܒܐ ܕܐܚܕ، ܐܢܝ ܡܫܠܡܢ̈ܐ ܡܘ ܥܒܕ ܠܗܘܢ؟ ܡܨܚ ܐܡܪܚ ܒܠܓ ܠܗ ܫܩܠܐ ܒܣܬܐ، غنائم، ܡܨܚ ܐܡܪܚ ܒܠܓ ܠܗ ܫܩܠܐ، ܝܥܢܝ ܓܢܒܐ ܡܢܕܝܢ̈ܐ ܕܝܗܘܐ ܢܦܝܠܐ ܡܢ ܟܠܚ̈ܐ ܕܩܘܪܝܫ. وطبعا ܐܝܐ ܝܗܘܐ، ܝܥܢܝ ܐܝܐ حقيقة ܝܗܘܐ ܚܕ ܫܡܛܬܐ ܩܐܠܝܗܝ، ܘܐܢܝ ܝܗܘܐ ܬܪܝ ܥܠܬ̈ܐ، ܐܝܟ ܐܡܝܪܝ ܩܐܠܘܟܘܢ، ܕܒܝܗ ܕܝܗ ܚܣܪܗ ܡܫܠܡܢܘܬܐ ܡܢ ܕܩܘܪܝܫ ܓܘ ܩܪܒܐ ܕܐܚܕ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܝܠܘܦܢ ܝܕܝܬܐ.